YouTube မှာ channel မှာတင်ဆက်ထားသောဗီဒီယိုစကားတစ်ခုလုံးကိုဖြစ်စေတစိတ်ဒေသကိုဖြစ်စေကူးယူခြင်းအခွေပွားခြင်းနဲ့မြသည့် social media ပေါ်တွင်မဆိုထုတ်လွှင့်ခြင်းဖြန့်ဖြူးရောင်းချခြင်းများကိုအနုပညာရှင်များ၏အကျိုးစီးပွားထိခိုက်စေနိုင်သောကြောင့်အလေးနက်တားမြစ်ထားပါရခင်ဗျာကူးယူဖော်ပြခဲ့ပါကစက်သွေးဥပဒေပုံမှာ66ကားငယ်ရဖြစ်စေရုပ်မြင်သံကြားနှင့်ဗီဒီယိုဥပဒေပုံမှာ33ခခွေရဖြစ်စေလိုအပ်သလိုတရားစွဲဆိုမည်ဖြစ်ကြောင်းနှင့်3နှစ်ထက်မပိုသောထောင်နဲ့ငွေဒဏ်သိန်း30နှစ်ရလုံးဖြင့်ကြားတင်နိုင်ကြောင်းအသိပေးအပ်ပါရခင်ဗျာလင်းလက်မှာပေါ်ဖြတ်ပြီ။ဟာယ်ပူကောင်းတာပေါ့။အေးပိုက်တယ်ပိုက်တယ်။ညက်ကျက်လိုက်။ဟာဟာဟာ။ငါ့ကို9000နဲ့ကျွန်တော်မပြန်အရအကျွေးမရှိဘူး။ဟေးရော။ဒီတော့အမ်းဖို့အတွက်ကိုစဉ်းစားတောင်းထားမှာလေပေါ့။ကျွန်တော်စိုက်ကားနေတဲ့ဆိုတနေ့ကုန်နေ့မှာ9000တော့မရပါဘူး။အော်ငါလည်းမတက်နိုင်ဘူး။ငါမင်းကိုပေးတယ်။ဒီကမအားနိုင်တာ။ဟာကို။ကျွန်တော်ကတော့ကျွန်တော်လက်သီးတစ်လုံးကိုလေ300လို့သတ်မှတ်တာ။ဒီကဟိုသက်ဆန်ဓာတ်ထဲမှာညံ့နေလို့။ဟာအဲ့ဒီ။အဲ့လိုမလုပ်ရဘူး။နာမည်လည်းမှတ်သွားတယ်။ကျွန်တော်နာမည်ကိုထောင်။အော်ဘယ်ဆောင်။အဲ့တော့ဘယ်တော့ဟုတ်ပြီ။ဘာဖြစ်နေလဲ။ဟမ်?ဘာမှမဟုတ်ပါဘူး။မင်းတို့တခုခုပြင်နေပါလေ။ဘာဖြစ်နေလဲ။တောင်းလိုက်။အဲ့တော့ဘာဖြစ်နေလဲ။အဲ့ဘာဖြစ်နေတာတော့လိုင်းပုံနေလို့ဖြစ်နေ။တောင်းလေ။မင်းတို့အမှုတွေမှာငါမပါဘူးနော်။တောင်းလို့။ဟမ်။ဘာမှမဟုတ်ပါဘူးတကယ်ကြီး။ဘာမှမဟုတ်။အေးစေးအေးစေး။ဟာယုံ။ဒီမှာမှမိဆန်မိဆန်လာနေပြီ။ဟာ။ဘာဖြစ်နေလဲ။ဘာမှမဖြစ်ပါဘူး။ဘာဖြစ်တာဆိုဘာလိုက်ထိုးနေရလဲ။ဟာနင်ကလည်းထိုးထိုးရှာရှည်တဲ့။ပြေးပိုက်စားနေပြီ။ဘလောင်ဝင်လဲစားပါလား။စားပြီလား။အေးဘာအေးလဲရ။အားလည်းပါမင်းကဒေါသကြီးပဲကွာ။အိမ်မှာသွားစားမယ်လို့ပြော။မင်းလည်းပြန်စားပါ။စားရပေါ့။မင်းရောပါတော့။တကယ်ကြီးကတကယ်ကြီးမဲဘသူမှမယုံပါဘူးကိုလိုကြံနေတဲ့ကောင်လေးကြီးပဲနေနဲ့ကြက်ကြက်သတိထားတော့နင်းကုန်နေနဲ့ဘိုင်းကောင်ကြောက်ပြီးနေဘိုင်းကောင်ကြောက်ပြီးမနေတော့တော့ဘွဲပေါက်သွားမယ်ကြားလားဟာမင်းတို့မကြည့်ရရင်ဟာမကြည့်ရဘူးကဲသွားတော့သွားတော့ညဘာလိုက်ကြည့်တာ
မလေးပဲအကိုလျှော်မယ်အမလျှော်ပါနဲ့ညောလေးလျှော်ပါမယ်ဩဖဲလို့ပြောနေတယ်အကိုလျှော်ပါမယ်နှစ်ဦးဒီပါရှိသေးတယ်ဟာတော့ငယ်ကြီးမှဆိုးလို့ပါဆိုနေမှာဟုတ်ကိုလျှော်မယ်ပြတ်ပါလေအကိုလျှော်ပါမယ်တော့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 မယူပါဘူးထမင်းနေပဲရှိတော့ဩညီမလေးညစကားတော်ရှိတယ်သွားယူလမ်းမှာမယူချင်မှာကိုယ်လျှော်တတ်ပါဩသွားယူသူသွားယူအဲ့ထမင်းကိုယ်လျှော်ပေးမယ်ကောကောကောမြန်သွားယူစကားမြန်တော့ပြောလို့လည်းကဲသွားစမ်းပါမင်းညမထမင်းကြီးပါရှော့မယ်ဆိုတော့ဒါတော့ညွန်တာပေါ့ဟဲ့။အာသူ့ကြောင့်လို့လေဒေါ်မင်းအာညမလေးထမင်းရှော့တာပဲ။ဘာဖြစ်လို့လဲ။ညမလေးဝေဆိုင်ငငယ်လေးတည်းကျွန်တော်ရှော်လာပေးတာကြီး။ဟဲ့အဲ့တော့ကလေးလေး။အခုမိစားအပြိုကြီးဖြစ်နေပြီဟဲ့။မင်းသင်ပေးရမှလေအချက်လျောက်ချုပ်လို့အိမ်မူအစ်ဆောက်သူလောက်ရမှာ။ဟဲ့။ဒါမင်းကျွန်တော်ညမလေးရွှေဘုံရတင်ထားကျင်တာဗျ။တိပါတယ်တိပါတယ်။အဲ့တင်ထားတဲ့ညလေပြောင်းမသွားအောင်လို့စွန်ကောင်းနဲ့နာနာတုတ်ထားအောင်နော်။တော်မင်းရလေဗျာကျွန်တော်မှပြေးကြည့်လို့ဒီညီမလေးတယောက်ပဲရှိကြပါဦး။မမေကျမကလေကိုကြီးကကောက်ထားမဟုတ်ဘူး။ကျမသာကိုင်းနောက်ကတ်နေရသိလား။ဟုတ်ပါတယ်။ကောက်တဲ့လူကကောက်၊ကတ်တဲ့လူကကတ်။ညီတို့အယွယ်တွေကလေသီးကြိမ်နန်းသီးပွင့်ညင်နိုင်ပွင့်ရမယ်အယွယ်တွေ။တော်မင်း။အဲဒီလိုစကားမျိုးဒီမှာဘယ်တော့မှလာမပြောမိဘူး။ဒီပါတယ်မပြောတော့ပါဘူး။အားနဲ့မိသားစုစိတ်ဓာတ်နဲ့ပြောပြတာ။အပြိုကြီးပွားဆိုတာဘာဒုက္ခများတယ်ဆိုတာငါကိုယ်တိုင်ဒုက္ခမလို့ပြောပြတာအခါမှာဒုက္ခများတာကျို့လို့နဲ့မဆိုင်လို့လေခဲပါကိုရတယ်တို့ဘာလို့ကောင်းရလဲအာနာဒုက္ခညီမလေးနဲ့အကိုကြီးဖွဲ့ရမှာဆိုညီမလေးကိုအကိုကြီးပြောတာမဟုတ်ဘာဝင်းကျင်ကပြောတဲ့စကားနားမယောင်နဲ့ကြားလာပြီးတော့ညီမလေးကောင်းတယ်မှာကြီးစားထားဖို့ဆိုတာစိတ်ကူးတဲ့တော့မဟုတ်ဟုတ်ပြီနော်แกกูซีรอมาล่ะซีตอกว่าแกตั๋วတော့ตั๋วတော့เอ้ยกูอีกงชอรามากว่าญาม้าลีก้าวเนี่ยไม่แท้ป่าวกูเองดังแม้ซีตอกไหนตัวอ่ะซ่องๆเนี่ยกูเองအရှင်လိုက်လာပြန်ပြီလားစမ်းစီကအဖြေမရမတင်အခုလိုပဲလိုက်ခါကားနေအောင်ကျွန်မအဲ့အိုင်မစဉ်းစားသေးလို့ပြောတာခဏခါရှိနေတယ်ခုတော့ပြန်စဉ်းစားပြီးပါတော့ဆိုင်ခုကမစမ်းလို့ဘယ်မင်းလေးဦးမှာစိတ်ဝင်စားခဲ့အောင်ကိုကိုပြောမယ်ဆိုင်ကိုမိဘတွေပြောအောင်ခုခေါမငြိမ့်ခင်ခုဘတွေကိုစမ်းလို့ဘယ်သူ့မှာဝယ်မခံနိုင်တော့ရှင်ပြောချင်တာဒါပဲလားကိုပြီးတော့ရှင်ပြန်တော့ကျမကိုပေါ့ကျမကဒီမောင်မနှစ်ယောက်ပဲရှိတာခုလိုသင်းတယောက်နဲ့သွားနေအမြင်လို့ကတော့မိုးမိလာမှာကဲအဲဆိုဆန်းသားသဘောတူရင်ဆန်းကောင်းနေမှာကျမကဘတော်မှသဘောတူမှာမဟုတ်ဘူးကျူးဆောင်ပြီးတော့ကုတောက်မှာဆန်းရင်ကိုလာခဲ့မယ်ဘလို့အမလေးရှစ်ကြီးခုပါရဲ့နော်ဘတော်မှမလာပါနဲ့တောင်းမှန်ပါလေခုလိုတွေ့ရင်တော့မိုးမိလာမှာရှင်အင်ယူလာလို့ကတော့လေရှင်ကအကောအရေးကိုဆုတ်ပြစ်လိုက်လိမ့်မယ်မင်းရဲ့စိုးရင်စိတ်ကလေးတွေကိုတွေ့လိုက်ရလို့ကိုမျောလင်းချက်ဒီခိုင်မာသွားပါပြီကွာချင်းမိပြီဆိုတော့အရေးကိုစုံစုံမကလို့အပြင်းလဲကိုရှင်ဆိုင်ရမှာပဲမိဆိုင်ရဲ့ကွာ
ကိုရောဒီမှာကိုနှမလာရှိရတယ်။အခုကဒီကောင်နဲ့မင်းကိုစရတယ်ကွာ။လူဆိုတာပတ်ဝန်းကျင်နေကွာ။မင်းကတော့တင်းခံမှာပေါ့။ဘာဖြစ်လို့တင်းခံမှာလဲ။ငါကဘာဖြစ်လို့တင်းခံမှာလဲ။ဒီကောင်နဲ့ကပါးစပ်ရလာခံပြီးခေါ်နေတာ။ငါညီမရလာခံဘူးပေါ့။ဟုတ်တော့ကမင်းကပြောလို့စိုးနေတယ်ကွာ။ဟုတ်လား။မင်းပြောဘူးငါမင်းစေးရုံမှာတွေးလို့လို့တဲ့။မင်းလူနေကြမလို့ငါလာပြောတာ။မင်းကြံပွားနဲ့တိုးနေတယ
ชิ่นติเยล่ะอีล่ะไม่ซื้อเองมาเนี่ยซะเองไม่ซื้อเองน่ะบ่พ่อเนี่ยตั้วละดิชิ่นก็จะมาอ๋อตักขันมาซ้ากูไม่ตุ้ยနိုင်มูตูดีโอแล้วไม่ลาနိုင်มูซะข้าก็ซื้อออกมาซื้อออกมาข้ากูมาไปรู้เลยค้าได้รู้ล่ะข้าดูเข้าบ่เว้ยอ้าวกูจะเข้าซ้อออกน่ะเรามาอ๋อซ้ําเบ้มาตั้วเสียมาโล กูพูดเราซื้ออยู่ยอกนี่เลยสู่ราต้วยหลู่ผู้ด้วยอ๋อซ้ออ่ะไอ้หลุนนี่ชิชิเปี่ยวมาล่ะหลู่ลั่นตัวอ่ะเว้ยบ่รู้ลั่นน่ะเลยซะแซนลั่นเลยสู่รากูพูดเราอยู่ด้วยลั่นน่ะล่ะบ่หมอซ้ากูเผ็ดไล่หลู่ล่ะแกตั้วชิเปลี่ยนเนาะอ๋ออหลุนมันเนี่ยมาเนี่ยซะกูพูดเราซื้ออยู่มาต้วยหลู่เลยสู่ว่าอเนเฮาต้องเอาตะไนเข้าตรงจ๋าออกมา พ่อย้ายมาหลานไหนเด้อสู้อยู่มาแล้วရှင်ดีโอลาได้สว่าเบ้บ่วนชินได้ป่ะจ๊ะบ่เปลี่ยนไต่มาบ่ลูกเจ้ามาเปลี่ยนมาฮะแกเปลี่ยนมั้ยอ้าวโอเคพี่อ๋ออาจจะไต่มาเจ้าก็ยังบ่บอกซะเองอขွင့်เยซัวตุเตียนมีบ่ต้องมาเปลี่ยนย่อมาหลานไหนมูจ้าซ้ากูบลาเอาเฉ็ดเลยสว่าซ้าตีบ่ได้ซะเองกูดีโอลาได้โหว่าอย่างสวนซ้าบิลาเลยกูเลยกูพูดเราอยู่จောက်ตาเว้ย ทำไมสร้างเชื่อไม่มีซัวบาไปเป็ดสู่อย่างสงสารไปแล้วครับสร้างสร้างกูเจ็ดมาอือจ้องอ่ะกูไม่ต้องจောက်เด้กูพูดเรากูเลยจောက်ตาเว้ยสร้างกูบ่ลองเจ็ดเลยซัวซ้ําตีบ่ได้กว่าสร้างอะหนูตีแห่เนี่ยอภิไม่ห่าล่ะอย่ากันซ้าขัดเด้ซ้ําอ่ะกูบ่ต้องอ้าวตัวกูอภิไปเลยอภิย่าให้กูเปลี่ยนมา เปลี่ยนมาแล้วရှင်เปลี่ยนเอ้ากูกูไปอภิกูจะหลุดเปลี่ยนไงน่ะเฮาเด้เฮาเด้เปลี่ยนน้องอ๋อไอ้ลูกโยมบ่เปล่าไหนชิชิเน็งๆเปล่าเปลี่ยนเลยชิโอเฉลุเฉลุเปลี่ยนน้องเปลี่ยนน้องซุอ้าบ่ตาไล่ดอกซั่นเอ้ยอย่ามาตา เออเฮาเด้อว่ะมาซื้อแกมาเจ้าเนาะอาซี้อย่างปี้เลยอืมเอ้าล่ะแม่กว่าซื้อแกนี่ไอ้มันหน้านี่หนีดาหมอบ้าลงบ่เจอกูกว่าลูกนี่ได้ทําแม่ซะหนีได้เนาะอลุโลออกมาบ่กว่าอยู่แค่หนีโลไปขึ้นมาแหละกูกว่าตู้ได้ตู้ได้จองเนาะโลออกมาเว้ยอี้เจกว่าดาแล้วกูเองแม่เนี่ยกูกว่ามีนด้วยไอ้มันหมอบ่กว่ามีนี่มาด้วยไอ้มันบ่บ่ติดาจิอ่ะเออล่ะกูยาไม่ติดาเนี่ยง่ามาดีญีมาเล็กเดียวไว้สิเอาไปอ่ะเสี่ยมีไอ้
နှမကိုချစ်တယ်ဆိုတာလည်းသဘာဝပါပဲကွာစီးချိန်နဲ့စီးပွင့်ချိန်နဲ့ပွင့်နေဆိုရင်သဘာဝပဲရောက်ဝေအဲ့ဒီသိပ္ပံပေါ်ကသိရခင်ကိုတိုင်ကြည့်လို့ရတယ်။အဲ့လိုပဲစမ်းပေါ်မှာကိုချစ်တဲ့အချစ်ကိုသိရခင်ကိုကြည့်လို့မရဘူး။ဟုတ်ကဲ့။
ကဲဒီကြီးကြီးဘောစားလို့ဖြတ်လိုက်ရအောင်ဟာလေဒီကြီးကြီးကိုဖြတ်မရတဲ့လိုမျိုးတန်ရောစီကိုလည်းဖြတ်ဖို့ဖြတ်တယ်လို့ပြောမှာတန်ချိုတိတယ်ရောဆန်းချိုတိရနာခုရှိတယ်ဟာလေစာဆန်းလို့ရှိရတယ်ဒီကူတော်ကြောင့်အမှွေးမှာမဟုတ်ဘူးဟာမစိုးရပါနဲ့စာကိုဒီတော့သင်းမောတက်ပြီးတော့ပြန်လာရင်ကိုကိုတော်ကြီးမချေနဲ့ချေနဲ့အောင်စောင်းကိုပြတောင်းဟာအဲ့ဒါဆိုရင်ကွာရက်ွက်လူကြီးကိုခေါ်ပြီးတော့တခါလေးစမ်းတဲ့ကောင်စိတ်သက်ထားကိုဖူထောင်ကလည်းစောင်းဟုံးနေကြီးရရနေလာခဲ့စောင်းအရင်နေချင်ကိုစောင်းကိုချင်းရအောင်ဟုတ်အောင်ပါမှာရှိလို့ခင်ဗျာ။အာ။ဆောင်းတော့ကိုဘလို့အကြောင်းအကြောင်းမှမစွန့်လွန်နိုင်ဘူးကွာ။ဆောင်းနဲ့ကိုလည်းတရားမှလက်ထစားကြအောင်နော်။အဲ့လိုလုံးမှပဲရမှာလေဆိုင်။အဲ့တော့မှကိုဘိုးတော်ကြီးကျင်းနဲ့အောင်ကိုလူအကောင်းဆုံးစူးစားကြတယ်။ကဲသူမကျင်းနဲ့လို့ရှိရင်ကိုရဲ့လက်ထစားချက်ကိုပြလိုက်။အဲ့တော့ဒီကောင်းမင်းကိုမရတော့ဘူးဆိုင်တော့ဆန်းတော့ကြောက်တယ်ကိုလိုခွေးရမှာမကြောက်ဘူးကြောက်တယ်ဆိုလို့ရှိရင်အခုနီးရအကောင်းဆုံးနီးပဲဟောဆန်းသူလက်ကကြောက်အောင်ပါနော6နိုင်တုန်းနေပြီနေတယ်6နိုင်တော့ဟုတ်ပြီဟာဟုတ်လားမင်းဖေးတကြွားကြွားလဲဘာဖြစ်နေရလဲကွာငါမောင်လုံးမပြည့်ဘူးလောင်းမလားအိမ်မှာငါညီမတယောက်လဲဆိုတော့မင်းပြည့်ရတဲ့နဲ့ကွာငါအခေါက်ကြီးရလို့မင်းကိုတိုက်နိုင်ရနော်အေးငါမှအစင်ပြဲပါလဲမင်းလာမတိုက်နိုင်ငါမတိုက်နိုင်ထားတော့ကွာမင်းရလဲကိုလောင်းနောက်ဘယ်လောက်ပေးလောင်းလဲလာမင်းညီမတလုံးလုံးမလုပ်ပါနဲ့တပိုင်းလောက်သူရပြီဦးလောင်းတပိုင်းလောက်သူရပြီခြားစမ်းပါမင်းရလဲမဖြတ်ဒီနေ့မိပါမအောင်လဲပေးကြမ်းလို့မာရမစားအောင်တော့တရားရဲဆိုရင်အလကားကျွေးစားပဲ။ဟာတဲ့ကွာငါဝန်းတော့ငါတရားရဲကောင်းမဟုတ်ဘူး။ဟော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 ဘယ်။အဲခဏကြီး။အဲ။ချာ။ချာ။还没有标的戏。ဟဲ့ပြောရစီလေပြောလေကွာတော့ပြောမှာမင်းငါ့ကိုစိတ်မဆိုးရအောင်နော်မဆိုးအောင်လာမို့ရာကဲပြောမှသာပြောတတ်မှာကွာမင်းဟိုဖေထွန်းအောင်ဆိုတဲ့ကောင်ကိုတိတာငါမလို့တိမှာမင်းအဲ့ဒီဖေထွန်းအောင်နဲ့မင်းကြီးမနဲ့ငါတွေ့တယ်ဘာပြောလဲဗျာမင်းကစိတ်မဆိုးနဲ့လို့ပြောထားတယ်ကွာဆက်ဘာမှတွေ့ရလဲသူဘာလုပ်နေကြပြောပြပါမယ်ကွာရက်ဆိုတာဟေးအရွယ်ရောက်လာပြီကွာယူရကြအဲ့ဒါသဘာဝတရားပဲဟာဟာမင်းလည်းကွာချင်းချင်းရံပြစ်ကြပါဘာဘာဖြစ်ဘူးဒီနေတော့အေးတော့ဘာမျိုးဘာမျိုးမင်းရလေကွာစိတ်ကိုချော့ပါတယ်အသိစီဒီပေါ်လာတယ်ဟာဘုရားလည်းဘင်းတယ်မမင်းရလေမင်းကလည်းတော့ဒေါ်လာသွားရှင်းလို့မရဘူးကွာမင်းမှစိတ်ကြီးပြီးသူ့ကိုသက်သေးသွားရင်ဘယ်လိုလုပ်မလဲထိုင်တော့မဟုတ်တော့ဒီကိစ္စမျိုးအေးစေးရှင်းရမယ့်ကိစ္စမင်းအခုဖြစ်တဲ့ကိစ္စကိုဟုတ်လားမဟုတ်လားဒီကိစ္စကိုမင်းအကြောင်းကိုမေးရမင်းမဟုတ်ဘူးဆိုနောက်ကြအသွားလာအနေဆိုင်စင်ရင်မို့မင်းပြောရမင်းဆုံးမဟုတ်နေဆိုငါပါတော့ဟုတ်နေလေဆိုရင်မင်းအခုလိုမျိုးပောက်ပွဲပြီးဒေါ်လာထွက်လို့မရဘူးကွာမင်းအခုလိုဒေါ်လာထွက်အကောင်လုံးရှောက်ကုန်မယ်ငါလည်းအခုချိန်မှာမင်းကိုအချိန်မပေးတတ်ဘူးဆာဟောညဟော
ကိုဘာပြောမလဲဟင်းမကြိုက်လို့လားအော်မကြိုက်ရင်မင်းတော့ဝယ်ပေးမယ်လေဟင်းကြိုက်လို့ဘာသမီးတစားတော့ဘာအဲ့တေးလိုက်တော့ငါဘယ်လိုမေးရမှာလဲမေးလိုက်ခါမှာဟုတ်ပါတယ်လို့ဝန်ခံလိုက်ရင်ဘယ်နှလုံးလဲမေးပဲနေတာကတတတာကိုရောက်လိမ့်မယ်ထင်တယ်ထမင်းလည်းမစားဘူးဘာများဖြစ်လို့ပါလဲပါစင်ချန်နဲ့ပြတ်သွားတယ်လို့ဆိုက်ကားဆွဲမကောင်းပြန်လို့တင်တယ်ဒါမှမဟုတ်လမ်းကြောင်းပြန်နေပြီလို့ဖမ်းများခံရတာဒါလည်းမဖြစ်နိုင်ပါဘူးထုံးစံတိုင်းအရက်တောင်ရင်တငယ်ချင်းနေနဲ့ရန်ဖြစ်လာတာပဲနေပါတယ他他的吧我过坡上定你完了他让我留下这道你啊娘啊都靠我呗可来的啊我没来的你谁是爷妈我没来的我是爷爷爷你快点回家你慢点啊。我妈只有被亲妈妈一点我家里吃的怕了我迷路不来啊。你们第五人比赛。你慢点啊慢点你慢点。买给你家你买给你买给姑姑爷你妈你买有没搞妈给他吧姑爷你敢下棋来点多久多久
ကိုရဲ့ညီမလေးကစပြီးဘလို့လို့ပြောပြရဲ့မှာလဲအကိုကမေးလာခင်တော့ညီမလေးပြောပြမှာပေါ့ညီမလေးအကိုနဲ့အရင်လိုပဲနေချင်ပါတယ်ကိုရဲ့ချစ်သူထားမိရညီမလေးမှားပါတယ်ကိုအရင်ကမှားမိတာပါမေးမယ်မေးမယ်ငါမင်းကိုမမေးပြည့်သေးဘူးကွာ။ဘာလဲကွာ။ဟိုကငါမင်းကိုပြောတဲ့ကိစ္စလေကွာ။မင်းကြီးမအောင်မင်းမေးမယ်သူ။အဲ့မမေးရသေးဘူးလား။မေးရသေးတော့ဟာ။အခုချိန်ကြီးမမေးရသေးဘူးလားကွာ။ဟုတ်တယ်ကွာ။ဘာကြောင့်ငါမေးလိုက်လို့ကွာ။အညီမဟုတ်ပါတယ်လို့ဝန်ခံလိုက်တဲ့စကားငါနားမထောင်ရဲဘူးကွာဖြစ်မှာဖြစ်ရတယ်ပို့တော့ကွာဟဲ့မင်းညီမကိုမင်းတော်တော်ချစ်နေတာပဲဟောရလာဝင်ငါတခုစဉ်းစားမိတယ်ကွာငါအဲ့ကောင်ကသွားမေးကြည့်မယ်ကွာအဲ့ကောင်နဲ့တူတူအဲ့ကောင်မဟုတ်ဘူးဆိုရင်တော့ဘာမှမဖြစ်ဘူးပြီးသွားတာဟုတ်တယ်ဆိုလို့ကတော့ကွာအဲ့ကောင်အဲ့နေရာမှာနေမှာအသေးသက်ပြမှာတော်啊မင်းအဲ့ထိတ်ကနေစီတတ်မယ်ဆိုတာကြီးပဲဒီအဲ့ကောင်တတ်ဖို့မပြောနဲ့အစားအနာတော့ရှာလို့မရတော့ဘာဖြစ်လို့လဲကွာဒီကောင်ကသင်းမောတာသင်းမောတော့ပြန်တက်သွားဟာသင်းမောပြန်ထွက်သွားပြီဟုတ်လားဒီကောင်တက်သွားတဲ့သင်းမောကွာမုံတိုင်းမိပြီဒီကောင်သေးကွာဒီရလေကွာမုံထဲမမီဘူးဆိုရင်ကွာသင်းမောကိုဓမြတိုက်ပြီးဒီကောင်သေကွာခိုးလာမင်းရဲ့အဲ့ဒီဒေါသကြီးတဲ့စိတ်ဆွဲလန်းကြီးတဲ့စိတ်မင်းတို့တမိတို့ဟာပေးပြီကွာမင်းတို့တော့ဘာကောင်းပါ့မလဲအဲ့ရပေးလာမယ်ဒုက္ခတွေအားလုံးไอ้ซ่าเลยงั้นอ้าวมายิงพี่ล่ะไม่ดีหึอ๋อบ้าไม่รู้ลงเลยล่ะซีกันตั้วมั้ยล่ะล่ะซีกันตั้วมั้ยตั้ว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 โยมอ่ะเปลี่ยนน่ะซีกันไม่ตั้วหรอกบลูตะตามาเลยแกบ่าถ่าซ้ํามานี่มาลีอ่ะล่ะไม่ตั้วจิมกูเหรออ๋อล่ะบ่าซีกันตั้วล่ะแม้จောက်เสียมาลูกซีซ่าไล่กันเนี่ยเปี่ยวตั้วเลยมั้ยตั้วตั้วจิมกูมีซ่านี่บ่าเปลี่ยนน่ะฮะคือบ่ามิซ่ามิซ่าญาติเลวคุณรู้ป่ะสุดาบ่ได้เว้ยแหละฮะมิซ่าเฮ้ยญาติเลวคุณรู้ป่ะบ้าบ้าပြောတာလေ啊မပြောဆိုရင်ငါပြောပါလား
你地沟叫不老地路嘞，那好漂亮！你地沟叫不老地路嘞，你妈的，你给你担心吧。哎，你面子，把路路养嘛嘞？哎，面子把路路养嘛嘞？你呀面子是不是？你妈没事了啊？你刚这么来多，我走嘛嘞？你没地沟了啊？你丢脸嘞！ 你讲对么来多，我都嘛耶，你没对我啦。这叫你来。没事，不用我领你啊了哈。我好浪费表来弄啊，这个呀。你讲对么来多了，你有表么多了？这你妈的，这妈的，他们不也不对要表？你妈的，叫不送，多么对表？啊，大叔，大叔。 没么路表也得过，可给啥结果的嘛？你那么好也没给，你那没那么多啊表了？你肯定说太不善了，哥。啥了哥？俺们领导刚差的，哎呀，俺这路没善了，哥。你跟明年那跟明年，你那老该别落我嘛了？俺单位没了，比谁干了，哥。俺这表没过。 喏，俺今晚我包点煤开嘛。哪位？丢那边家家伙，煤两万克里啊，俺都堆满了他。克里嘛，把边嘛没洗哟，洗哟，别洗了，俺嘛，俺嘛别洗了啊，俺嘛真真个路，俺嘛别洗，没事没事，你给他没事。 马肉比你包马肉了，可累不得了，胃里也痒，没老胃也难受。还没有吃，那还不要？俺弟兄，你都让我拿来吧。把我娘表了没事干了嘞？俺就胃疼，可累着地老着痒。对呀嘞。 他俩没养过，没养过，咱们俩鸡呢？啊，鸡养过。哎，可累的，路老高的要来，俺都没打住，东阳，东阳照片多少一个？哎，呀，嗯，鸡啊，俺住你这，鸡啊！哎呀，没养没住的了，不要，没养家里了，没地了啊！啊，没养了，鸡的妈妈挂鸡啊，鸡的妈妈挂鸡啊！ 包上来，来来来，小妹，哎，来来，包上来。好了，来来。看见，看见。你去东边，把米线洗过没？我今天你妈的米线被把里面路安排的，我拉米了。米线把皮都没。哦，都没了，今天米线我交给你了，你弄嘛？俺老不用你了。好。 白皮，那你们穿的呗？你娘嘞！我多米啊嘞！啊，表拍个不露露脱毛了，我呀！哪里你也对了没？哪路个？我一个人嘛，表叔你嘞，今朝来买啥了？我多米啊！我多米，今朝孙林木，你陪到我哪里？俺妹啊，俺妹被俺给回哪里？小表可累，我上去拿。哦，哎呀，看，上，还拿表，罗布，罗迪个，哦，一把嘞，呀！你这哪对的嘛？我巴基斯坦没的啊！ 多面那个，今朝你妈里边所有都没了，我这都要变色了。哎呦，皮带表呢？我先给我带表呢。我把表了。你们这边白衣没穿，哎，过来，把我的表呢？啥话？好长。啊，多面那个，今朝你妈没穿，怎么都白衣了？都都白公咖啡机了，阿表。好长。好长。厉害了，把给咱吧。啊。
ไม่ต้องมาเลยแต่มาญาติอ่ะกูทำไมกูซาบิตุ๊ยแม้ซอดเด้เปียวเลยอ่ะงาได้ด้วยมั้ยพี่แม้เทซ้ํามาตุ๊ยตุ๊ยนี่มาโอเคแล้วดูแลป่ะซอดเด้เปียวล่ะมาญาติมาไปดีอ่ะเนื้ออูล่ะบอกกูกว่าดีที่เราไปดีอ่ะซอดเด้เปียวเนี่ยบอกเลยล่ะเปียวแล้วกว่าเอาปาดิโดโจมาเลยดีเกินล่ะกูจะจะชิมมาอย่างอ่ะซอดเด้เปียวไปดีอ่ะตุ๊ยไปกันดีอ่ะบอกกูไปเนี่ยโกดีอ่ะစိတ်မပူပါနဲ့ကလေးရောလူကြီးရောအားလုံးကြကြမ်းမမှာရှိတော့ဟုတ်ပြီပါဆရာကျေးဇူးတင်ပါတယ်ဩဆရာဟိုအထက်ကကလေးပုံမှန်အနေထားရှိရလားဩအားလုံးဆွေးပြပါတယ်ကင်ဆယ်မကိုဘောတော်နဲ့လိုအပ်တဲ့ဆေးဝါးကိစ္စရအားလုံးလုပ်ပြလိုက်ပါနော်ဟုတ်ကဲ့ဩဆရာဆရာတို့တခုတော့မေးပြပါဆရာဟိုကျွန်တော်ညီမလေးကိုလေအစားတော့ကျွန်တော်မချောင်းလဲအောင်ဆရာသူစားချင်တာမှန်တယ်မြအကောင်လုံးကြိတ်ပြီဆိုကျွန်တော်ပြင်ပြတာ။လူကြီးအားကြီးမှလည်းကလေးအားကြီးမှမဟုတ်လားဆရာရဲ့။ဩကျွန်တော်တင်းတင်းကြပ်ကြပ်ပြိပင်လာတာဆိုတော့တခုပဲရှိတယ်ဆရာ။အပူဆက်လေးမစားခိုင်းဘူးဆရာ။ဩကျွန်တော်ငရုတ်ကြီးကြိုက်တာတော့လေကျွန်တော်ငရုတ်ကြီးကိုရှောင်ပလိုက်တယ်။ရှောင်ပလိုက်တယ်။ဩကလေးလက်မှာဆိုလို့လေရေခဲရေတော့ကျွန်တော်မတော့ခိုင်းဘူးဆရာ။ရေခဲရေတော့မတော့ခမုံလေးတင်းတင်းကြပ်ကြပ်မဝခိုင်းဘူး။အလေးပင်လေမမခိုင်းဘူး။ဟဲ့ဆရာ။မနေ့တိုင်းကျွန်တော်လမ်းလျှောက်ခိုင်းတယ်အလားနွားတို့လေပုံမှန်တိုက်တယ်ညာဘက်အိပ်ပြီဆိုရင်လေပရိတ်ကြီး17တောက်ကိုကျွန်တော်ဘလို့ကိုရက်ခိုင်းတာဒါမှလည်းအထဲရကလေးမွေးလာလေဘာသာသာသနာအကျိုးပြုလေးကလေးဖြစ်လာမှာဘောဆရာရဲ့ဟုတ်တယ်မဟုတ်လားဆရာဆရာနောက်ထပ်ကျွန်တော်ဘာလို့ကြံသေးလဲဆရာကိုတော်ကျွန်တော်ဇနီးမှလည်းကိုဝန်ကြီးနေဗျာဒါကြောင့်ကိုတော်ပြောသမျှတွေအားလုံးကျွန်တော်လိုက်မှတ်ထားနေရတယ်အာဆရာလည်းဗျာဆရာလည်းကဲကိုဘိုးတော်ခင်ဗျကြိုတင်ပြင်ဆင်လို့ရအောင်ခင်ဗျညီမဘိုက်ထက်ကလေးကိုယောက်ျားလေးလားမိန်းကလေးလားသိအောင်အထွာဆောင်လေးပါလေရိုက်ထားကြည့်ပါလားဗျာအားရလည်းအရသာမမြဲကျင်ဘူးဆရာအဲ့ဒါကြိုသိနေမှာဆရာလေဟိုယောက်ျားလေးလားမိန်းကလေးလားဆိုတာအဲ့အဲ့ဒါနှမျိုးစဉ်းစားပြီးနှမျိုးယဉ်ကုန်လို့ရတာပေါ့ဟုတ်တယ်မဟုတ်လားဆရာကဲကဲကျွန်တော်ခွင့်ပြုပါဦးဟုတ်ကဲ့ဆရာဟုတ်ကဲ့အော်ဆရာဆရာကျွန်တော်တို့ခုပဲဆိုတော့မေးဟိုမွေးလာတဲ့ကလေးရလေယောက်ျားလေးပဲဖြစ်ဖြစ်မိန်းကလေးပဲဖြစ်ဖြစ်အဓိပတိဘွားလေးဖြစ်ပါစေလို့ဆုတောင်းမေးကဲကိုဖိုးတော်တောင်းတဲ့ဆုနဲ့ပြည့်ပါစေဗျာကျေးဇူးပါပဲนี่น่ะติมาหมดป่ะคือเป็นนี่นะครับอ๋อเนี่ยโหญิ้มไม่ค้างเลยอ๋อยาดิครับผมว่ามันช้าอ่ะเนาะพี่เนี่ยมาโตๆกระยุไส้ตาดีซ้ําแล้วตลอดก็กังๆน่ะแหละเรียนไม่ใช่แม้หน้าเมียไปมั้ยโหผิดแต่ตัวโหลไม่มีตลอดกระยุไส้ใช่ป่ะถูกดิถูกดิอก
ကိုမျိုးရှာ ကျွန်တော်ညီမလေးနဲ့ကလေးရောကျမ်းမာရလားဆရာဒီကျွန်တော်အားလုံးစူးစမ်းခဲ့ကြပါလေဗျာဒါပေမဲ့ခင်ဗျားညီမလေးမိစမ်းကံမကောင်းရှောက်ဗျာ ဆရာကျွန်တော်ညီမလေးဘာဖြစ်လို့လဲဆရာကျွန်တော်ညီမလေးဘာဖြစ်လို့လဲဆရာသုံးသွားရှာပြီဗျာညာညာ你怎么去了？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 不了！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  มาดิปีโลจายนี้บลาเป็นนิดๆกูว่าเป็นนิดๆกว่ากูว่าเราดูจริงๆมาเลยมันไม่มีดีเลยล่ะแต่ลงเลยไม่มีหมดหรอก เนนตมิยะงาอเมเนตติยะลงมาอเปโซอมุยากะเลเนเนจุซุเอะยอมไม่ไล่เนเนอะกูโซยตูไม่ใจจักงาบ้ามาไม่รู้เยอะหรอกฮะ เนี่ยตัวนี้นี่นี่ยังเสียใจไรกันอ่ะ
Yeah. Hello. How are you, Mia? อ๋อตะมี้อ่ะแหละลิเบียอลุบเป็นมั้ยเนาะอัญญ์มีอัญญ์มีเนเน่ไปตอกล่ะนะบาตะมี้เอ้าว่าไอ้ตะมี้อ่ะตอกกูเลยลิเบไม่ตอกတော့อูเนาะเปียวกะกิเปียมั้ยกะกิเปียมั้ยบ่ตู้กะกิเปียมั้ยไม่เอาฮะตะมี้ไม่เอามาเลยอ๋อเอ้าว่าไอ้ตะมี้อ่ะลิเบไม่เอาอ่ะ แกนอกกูลิลิไปอะยังไม่ตอกတော့บ่อูโหลตะมี้ลิอ่ะไม่มีกระดิเป้เด้เนาะโหถองเนาะคันนี้อ่ะพี่ตะตะลงเมยล่ะเลยแยะอ้าเพิ่นเนี่ยมากินတော့มันได้ตูเด้เดี๋ยวตะมี้ตะมี้ใหญ่แต่หมดอยู่เอ้ยไปอาบ้าไปตะมี้อูยะถองนะเนี่ยเฮ้ตะมี้ มีซะตะมีอ่ะรอมรวยอุโดมีรวยอุ๊ยะเมียแหละอเมียมูนี่ล่ะโหนอกส่วนอีหลีล้วนเปียวอเมียน่ะนี่อ่อบไปอ่ะมาတော့อืมงาเมียมาดีแหละเฮ้อ๋อดอเมียแหละมีตะซูเลซูတော့แหละอ่อบไปอ่ะมาบ่ฉันต้องดูมาเลยสีช้ําตาโหส่วนเนี่ยบาไปเปียจนเอาไปก็ปี้โหอเส้นเส้นมาแล้ว อีบ่ลีแกน่ะบางซ้ายอยู่กะเล้เนี่ยสรแล้วเมียตู่อมีอยู่ล้วนนี่ล่ะกว่ามันแล้วบ้ามาตัดหน่อยกูตัดหน่อยมาเลยอ้างาบ่าตัดหน่อยมาเลยกว่าตีซ้อได้หลูบ่รู้ลงมาอัตแตนซุนอยู่มาเลยเมียอ้าทู้บ่เปียวนี่ล่ะอ้าทู้อืมบ่าได้กว่าซ้าทู้ฮ่าเมียปิ้งล่ะอีกกว่า มีไม้มาอยู่อ่ะมามีไม้มาตู่อมีเว้ยบ่ตอตั้งมาล่างกว่ามีอ่ะเลยงาก้องเนี่ยว่างาตู่มาเลยอ่ะล้วยโหลจั่นน่ะบ่ดูมาไม่ใช่มีก้องเนี่ยมาล่ะไม่ใช่อ่ะมีจริงวนเนี่ยโต้กันล่ะบ่รู้ลงอ่ะลากว่าอย่าเปียวลงไปกว่าพี่บอกว่างากันน่ะกว่าช่วยโซนน่ะอะเย็ดโซนน่ะฮะบ้ามาปี้ตู่มูไม่ใช่ดีจริงวนเนี่ยกว่าบ่ดูอ่ะลาพี่แล้วไม่เสร็จมาတော့โควนมาတော့ก็ก็มาโอ เอ้ามิ้นทินโหลโกทินกระดิ่งชุยแน่เนี่ยไอ้ดิชุยแน่นี่ดิไอ้ดิอะแย่แน่นี่ลงมาโคเมมาเลยสุยมิ้นจริงๆเนี่ยโตเวลาบลูลงเลยตามไม่ได้ฮะเหี้ยผมมาเปียวสุยลานี่ลานี่นี่ใครหรือวะตอดมาวะมิ้นเอ๊ะเนี่ยบ่รู้แหละเลยมันได้เกยไข่อ่ะเนี่ยอปูดิเปียวนี่แหละ ถ้าเล่นตรงนี้กูโคดอกอีอะไรยกได้ดินี่ไถ่ซ่อมมามะล่ะอ๋อโคดอกอยู่อ่ะเหรอบ่มาเราไม่ติดกูดอกนี่อ่ะเลยมาถ่าตีบาล่ะเนี่ยดิวะมีอ่ะตัวบ่มีเลยมีอ่ะมีอ่ะโคดอกล่ะโคดอกเอ้มีตุมาเลยด้วยอาตาโตบ่มะมีเนี่ยอู้ ก็บ่ล่ะเอ๊ะล้านนี่ด้วยอสาทูไปบ่เปล่าเลยสรบ่เอาเปล่าล่ะเนี่ยว้าฮ่าบ่ฮู้บ่ว่ากูบ่ล่ะเลยบ่รอมาสึกบ่เป็นเล่นๆเปล่าเลยกี่ครั้งกูนี่นั่นจะชินกูนี่มาแล้วเปล่าล่ะวะกูกองล่างวยล่างวยที่กองช่องน่องนี่ล่ะบ่บ่ฮู้กี่ครั้งอ่ะบ่กูบ่ล่ะเปล่ามาตาเปล่าซะมาว้าฮ่า ล้วนพี่อ่ะตู้อมีอยู่ล้วนล้วนนี่เลยอะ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 อ๋อติดิโหตะบ้อปอกพี่ล้วนพี่ด้วยอมีอสาทุบล้วนลุสรบ่เอ้ยเฮาเด้อะอะเอ้าเหมียวลุลุเล็บเว้ยกูโบตองเลยล้วนพี่โหเลยติยอกูโบตองเลยตะเกตั้งเสร็จสิยะแม่มาเหมียวช่าอยู่ได้บ่อ๋อบ่ผิดบ่กูไก่เอ้ยเดียวกว่าคลีนี่ไปยะตวนล้วนพี่โหเว้ยจิบ่มาเลยอ๋อจิบ่บ่จิบ่บ่กูโบตองเลยอ๋อไก่ไก่ นี่เยดนี่อามามะคันแน่เนาะนี่โลใส่ได้မျိုးရှိတယ်ဆိုတော့တမျိုးပေါ့ဟာနေရလဲကိုဘိုးတော်ရင်ရှက်လေတိတ်အားတာပဲဟင်အဲ့လူကလေဟိုကိတ်ခိုက်ဆိုတာရှင်မယဲမိဘူးလားလို့အာအာနေရလဲ
ဟင်းကူဘယ်ဘယ်တော့မှငါဘယ်လိုက်ဖို့ပြရမလဲ။လမ်းပြည့်စီရော။ဟင်း။အော်ဟင်းမနေပါနဲ့။ကဲနင်းမသာနင်းစမ်းမ။ကိုခန်းကလေလမ်းပြည့်ကိုလည်းချစ်တယ်။ပြီးတော့ကိုဖူးတော်နဲ့တန်ရုံးစင်။နင်းစမ်းမအကိုဖူးတော်ဘာဖြစ်တာလဲသမီးသမီးဘာဖြစ်တာလဲတရားတော်ရပါဟုတ်လားယမင်းကသမီးရောက်လို့ပေါ့ဘယ်မှာကြောက်တော့မင်းကခိုးတာပေါ့ဖေ့ချန်ပါရောသမီးမတော့မှာမတော့ဘူးဒီမိဖို့ဖေ့ချန်လားခိုးတာဒီဘာဖြစ်နေလဲခိုးတာလည်းနေသမီးရောက်ဖို့ဒီကောင်ခိုးတာလားလေဘယ်တာဖြစ်လဲဖေ့ချန်စားပဲဖြစ်လာဟာနေမဆုံးမလို့ဖြစ်တာပေါ့ဟာအဲ့လိုမဆုံးမလဲလက်တူမလာလဲနေတော့မပေါ်မဲနဲ့မိုးထားတယ်ဒီမဆုံးမဆုံးတော့နေမသာပိတ်တာငါနှုတ်ကြည့်ရတယ်ရပါပြီဟာကြည့်ကောင်မဟုတ်လို့ပဲလားမွေးတာလေဟာတော်တော့ဖိုးထောင်ပဲတရားကွက်တယ်သားလေးပဲတင်းကြီးခံမှာပေါ့တရားမတရားတင်းကြီးခံတာတော့ခံတာပေါ့တော်မင်းဟာကျုပ်သမီးရဲ့အယုတ်ကိုလူလို့ကျုပ်ကဆုံးမနေတာဗျတော်တော့ပြန်တော့နော်ပြန်တော့လူဟာလည်းမေးပါဖေဖေပြန်ရောက်လာပြီသမီးသမီးလေးကိုတွေ့ချင်လို့ပြန်လာတာဖေဖေစောင့်ငယ်ရအခုမှပဲတွေ့ရတော့တယ်သမီးရဲ့နောက်ကိုအဲ့ဒီပုံပန်းစည်းနဲ့မကစားအောင်ကြာလာသမီးကစားခြင်းနဲ့ဆိုရင်လေးဖေပြန်ရောက်တဲ့အချိန်ဒီဆောက်လေးဖေပြန်အောင်ကမှသမီးနဲ့အတူတူကစားပြီးမယ်နော်ဟုတ်ဒီကြမှာလားဘိုးတော်ဟေးပြန်ပြည့်တယ်ကြားလို့လေဝင်လာတာဘိုးတော်ဒိုင်းရီပိုင်မရသွားရင်လားအော်မရပါဘူးဘာမှမဖြစ်ဘူးဟေးဖေအဲ့အန်ဒီရဘကူလဲဟောလေးဖေရဲ့အသည့်ပါ तू ကဘီယာတိုင်းမှာတချင်းဆိုလားအဆိုးတော့အဆိုးဘီယာဆိုတာရက်လာရင်ဆိုတော့သမီးဟာအရဆိုင်ရမင်းသားရေသူ့ရဲ့လက်မဝဲနဲ့လားသမီးမကြိုက်ပါဘူးဟာသမီးကလည်းအဲ့လိုမပြောအောင်လေသမီးမကြောက်ဘူးကြောက်ဘူးကြောက်ဘူးလေးပင်လေးပင်ဟာလေသမီးသမီးသူ့ကိုမကြိုက်ဘူးသူ့ကိုမခေါင်းနဲ့နော်သမီးမကြိုက်ဘူးဆိုလေးပင်မခေါ်နော်ဒီမကြိုက်လို့လားအဲ့ဆိုကိုဘုံကြိုက်တာမှားစားလေကေခံကျွေးမှာပါမဟုတ်ပါဘူးခင်ဗျကျွန်တော်ဘိုင်းမစားလို့ပါကျွန်တော်ကော်ဖီပဲတောင်းမှာဘန်းပြရလေကေခံအင်လာတော့တိတ်မကြိုက်တော့ပါနော်အေးဦးဧည့်သည်ကလာကြီးလေအထူးသဖြင့်မိကလေးဧည့်သည်ကေခံကကိုဘုံကြီးလာတဲ့ဆိုရင်ရောကေခံကကိုဘုံကဘလို့တတ်မှတ်ပါလဲအဲ့ဒီလိုပဲတတ်မှတ်မှာပဲလားအဲ့ဒါကြောင့်ပြန်တော့လေဟွာဘောအတိမိတ်ဆိုရင်အတိမိတ်ဆိုထားလိုက်ပါတော့လေ။ဘာပဲဖြစ်ဖြစ်ကိခန်ကတော့လွမ်းပြေလေးကိုတင့်အောင်ပေါင်းပါပါ။မီးလေးရဗျာကျွန်တော်ကအလိုလိုက်တာလေဆိုတော့ तू ကနွယ်ဆူးဆူးနေတာ။မတင်မတင်တယ်လို့ပြောတတ်တာ။မတတ်နိုင်ဘူးလေ။ပြီးခံရမှာပေါ့။ဘာဖြစ်လို့လဲဆိုတော့ကိခန်ကကိုဘိုးတော်စီကိုမလာဘဲမနေနိုင်ဘူးလေ။ကိုကြီးကဘုလားမွေလေ။ကမကျွန်တော်အဖြစ်ကိုကိုချင်းစားပြီးတော့ကိုညီနိုင်လိုက်မယ်လို့ကျွန်တော်ယုံကြည်ပါတယ်။နော်။စိတ်ချပါဗျာ။ကျေးဇူးတင်ပါတယ်။ဟာဖိုးတော်။နောက်ကျောင်းဖိုးတော်။ဒီတောက်လည်းမတောက်တော့ဝင်လေကွာ။အကျိုးဆိုင်ဘာလာလောက်တာလဲ။ငါမင်းကိုလိုက်ချတယ်။ဘာကိစ္စလဲ။ဟိုဟိုကွာ။ငါမင်းကိုယင်ဖွင့်ညင်တော့ကွာ။ဘာလဲ။ဖေးကေခိုင်းကိုဟာထိနေပြီလား။မင်းရလဲကွာ။ငါအဲ့လိုသဘောမျိုးမဟုတ်ပါဘူးကွာ။ငါလိုအပ်ချက်ကိုဖြည့်စည်းရေးချင်တယ်ကွာ။သမီးလေးကကြောင်မြင့်နဲ့ထားရလို့မရတော့ဘူး။ဟောမရတော့ဘူးသမီးလေးကဟောနည်းနည်းကြီးလာရွယ်ရောက်လာဆိုတော့ပုံပြေးဒီပြေးနဲ့ကစားနေတာမင်းအဲ့လိုဖြစ်တင်တာကြာပြီ။အဲ့ဒီသမီးလေးကြီးလာရင်မင်းပို့ပြီးမလွယ်ဘူးဖြစ်သွားမယ်။အဲ့တော့ကေခိုင်းလိုမျိုးနားလေပြီးသားသူတယောက်တော့မင်းလိုအပ်တယ်။ငါလည်းအဲ့လိုပဲထင်တာ
Kami ngah sih dia mak gua, nenek li, umatnya macam lip sini lah. Anak cakap mana ngah latai ni. Nen sumpah sih dia, mana? Kang Tian ni macam pola itu. Oh wah, okay okay. Mana lah? Kuna kau mana bayi jauh ni? Di kong belum biasa. Ada, pelong orang jual lah. Okay. Di kong biasa orang jual jahwi gua. Luar biasa jauh ni ada orang tu tiri. Misa aku orang jauh ke tiri ni. Di kong ni pasai nol le. Sai nol wo. Misa sajau sajau ni letak tak tu mui mah. Tu le tengok ni show ni. Oh. Tahu temi. ตัวมีเรื่องด้วยมีทั้งแต่ยังไม่ใช่เรื่องนี้ตัวตัวมีเลยกว่าเด็กตัวจำเป็นรู้จริงเสียยงไอ้เจ้าตัวจำมาป้าตอนนี้มาเรียนมีเส้นไม่ใช่เราเลยใช่ไหมป้าตัวมีเรื่องง่ายยังไงเนี่ยเทียบอยู่งานมีนี่แกนะพอดีงานว่าแบบเนี่ยงานตัวมีเรื่องจีนแกนะอะคู่ใช่ไหมลาบอยู่ตัวมีลาบอยู่ตัวมันจะเอาเพย์ยี่มาเกาหลีเอาพาร์เวนต์ไปนี่ดีกว่างานมาไปไหน Bambi ini lagi dah. Nyamali ni tu betul. Nyamali, aku ro nyamali u luan demi. Tapi leu kau sah ni mida bapa. Tapi. Tapi ni luna bila tapi. Pi. Ipi, ia kau sengkau ngah. Hu, Andy, kau makan ngah ngah. Apa dia lalu leh, Tami? Kenapa? Ipi, kau kau ngah solo. Ipi, Tami, kau belo mama kau. Ayo, Tami, ayo. Tanya ber, kekainnya mepet tak jawab aku lo, kiri beli dia suara. Cenoa, temi li elu jau, cenoa kau amye dan ni ni jawab. ทำไมแม่ชี้ให้ส่งไปเจอเดียวจะมาเอาผู้พิการไปเลยสุดแล้วสุดท้ายมันเส้นยามอยู่แล้วจะมาไอ้เจ้ามือยังจ้าเลยไอ้แข็งเป็นเช่นไหนพวกลูกที่แข็งยังเสียดเอาเลยจะนอนเมียว่าเลยตอนนี้แม่ก็ปวดท้องเลยจะนอนยังมาเรียนมีเสียจะนอนบ้า มีเรื่องมันจะนอนอยู่ตรงกลางมาที่ไหนถ้าเลยไปเราก็บ่ได้ไม่สุขแค่ยุคแค่กี่ครั้งยังไปได้ปะกี่ครั้งใส่กางเนี่ยเนี่ยเช้าดีเนี่ยมาพิลูแล้วด้วยเช้าเช้ากี่ครั้งบอกมาเลยจะนอนเดือดตาเรื่อยๆเช้าลุ้ยในมาดีจะกี่ตีอะ怎么对的呀？我哭了。怎么抱怨怎么？是公司的，帮忙抱怨。怎么路子呢？我也没好过。就是有大的不？但现在过境的，怎么路子呢？哭了。是。怎么他就怎么干的？是不是？ Thank you.
ตมี้เลยตมี้เลยจ้องแต่ๆขาจ้ะเอ็งดีสาดิเตียนมาเลบี้อ่ะชื่ออ่ะไดมี่แม้ตมี้นอกกว่าไล่ตัวมาเนาะจ้ะล่ะกะคลีงเงินชิ้นเสบวยกะคลีงเงินชิ้นเสบวยซูเลยตมี้ซูเลยบ่ลงมาซูล่ะเลยอ๋อตมี้อ่ะเลบี้โหไส้ก้องเลยหึเลบี้ไอ้เปียนนอกจ้ะโหลไส้ก้องเนี่ยหึอะไรตัวบ่ลง อ๋อเลบี้หมုပ်ดิเวมล่ะลูกมาถ้าแล้วบ่ดิตะมี้เลกะซาวอะตั๋วกูเลบี้อายุดิเวมล่ะลูกไส้ก้องนี่ล่ะบ่ล่ะหึหึอ๋อตะมี้อ่ะเลบี้โดดิตะมี้ไส้ก้องเลยบ่จ้องไส้ก้องเลยตั๋วเลบี้ตีอ๋อบ่เปาะมาเลบี้อ่ะตีมาบ่ตะมี้อ่ะบ่รู้ไส้ก้องบ่เปาะอะดิซาอะดิเกไกอ๋อ อันนี้เกไกอ่ะเลบี้โดอยู่ไปรอบมาล่ะโดอ๋อตะเกเปาะรอบ่ตะมี้อ่ะบ่ดิอ่ะตะมี้เลยไม่ใจมั้นตีโดเลยเลบี้อ่ะอันนี้เกไกอ่ะอปี้ม้องโดบ่ล่ะกินน่ะล่ะดาโดซาไล่ซุเนาะกะคลีงเงินชิ้นเสบวยกะคีกงมะลีปิ้งกะคีกงมะลีปิ้งโซเลตะมี้ ကျွန်တော်တမီးလေးအတွက်ဟုတ်လဲလာပေးနေကျွန်တော်အိမ်ကိုခဏလောက်ကြောက်တော်သွားပါမိကူးချင်ချင်ခိုင်းပါဘာတော့အဲ့လိုငါပြောနေတယ်ရောဘာလို့အဲ့လိုတော်တော်သားကြီးကြီးနေရလဲဘိုးတော်ဟဲ့ကျွန်တော်အမေကတော့ပေးလိုက်တော့မင်းမတက်ကိုမင်းအဲ့ဒီကဆက်ပြောရင်ငါဆုံးမဆုံးလဲငါကတော့ဘာတော့ပြောလို့မရဘူးဘိုးတော် ကျွန်တော်အဖေအရင်နဲ့မင်းမတက်ပြေးလိုက်တော့မင်းကဘယ်တော့ဘာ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 
ี่ยมวยได้จะเอาตีบาเลยนะจะเอาตีงาเลยงาปวนี่จริงมวยได้มวยได้มวยได้ที่ช่วยยังมาไม่ต้องมีหรอกนะบอกเลยไอ้กระสีมันเนี่ยเฉลี่ยขนาดเราบีบไปได้บ้างแต่เราต้องมีเลยอ่ะจะช่วยเฉียนมีจะช่วยเฉียนด้วยสิสิบ้างอ่ะพี่เฉียนด้วยสิทำไมมีพากินเดียวหรอหนีแกหรือล่ะพี่เดียวหรือไม่เดียวจีแกหรือล่ะพี่เดียวหรือไม่เดียวจะกวาดไปยังกว่ามีมาสู่เรื่องเปลี่ยนเอาแต่ทายจะรู้ไม่ยากกว่าไม่ต้องละที่มากูพูดหรอเลี้ยวยิงเว้ยเนี่ยแท้ตึกอยู่เนี่ยมีบ้าหรือขอรู้ยาบิดเด้อทำไมตะบะกะเห็ดตะกั่วเนี่ยมีบ้าพุทธิยาจีบีหรือกระทำเจ้ารู้ยาบิดนะกระทำเจ้าตะบีอยู่เป็นล็อกปะโบไปไหนเลยซีเนี่ยเราอ่านได้จะไรอ่ะได้ไหมงารู้ว่าซีดนาฉันตาเลยกว่างาตะมีเลยอ่ะงาเย็ดเม็ดตาเย็ดออกมาตะแต่ลงจีบินตัวเสียงไอ้ดอกไม่ตัวหรอกบ่ได้บ่จอดรถเพชรงอ๋อไม่งาตัวหรอกเปียวยินด้วยซิซิสุบิงาก็ซีรอลามะเส้นแหกว่านี่งาอซ้อบ่ซอเนี่ยแ
ก็มีก็รอจะรอดีมาเสียสิลุไม่ยากสีเผ็ดไปเลยครับเค้ามาติดท้าเสียทุกทีอเพ่อยินเดียวอ่ะตู้เย็นด้วยเนี่ยอตุตุเมโบคว่ำอยู่สิเลยสู้ราเว้ย ไอ้ลูยาตะมี้เปลายเอ๊ะตะมี้เหรอเล่นกวางเนาะไอ้เป็นเล่นอะไรเนี่ย พี่ท้องเอซีไปเปลี่ยนกว่าเอพี่ท้องเหรอเอซีเปลี่ยนกว่าเลยกว่าได้แม่ล่างกว่าได้แม่บ่ผิดเลยพี่ท้องตะมีลีโอไม่ยามมากเปลี่ยนขอร้องแม่เนี่ยมาพาลูกออกมาเลยกว่ามาตะมีลีโอมาไม่คว้านได้กว่ามาพาลูกออกมาเลยอะเราจะไม่ได้กันละใจแม่น่ะเราครับนี่ไม่คว้านได้มั้ยมาเลยกว่าไม่ได้กัน พี่ท้องเบิกก็เลยแม่นเลยรู้ไม่อ่ะสู้รู้จินน่ะพี่ท้องตุตมีนี่ตุตมีเลยตุชิงวนเนี่ยมาตุเลยปัดท้าขึ้นมาบ่อาซามากว่าตอซ้ํามาเมียอ่ะเลยพ่อเนี่ยก็มีชื่อเลยรู้တော့ไม่เทนแน่กองกว่าเมียเมียแม่นเลยรู้တော့ပြောเลยมีซะร้อยเมียเลยโมยอยู่เลยมวยไปเกยดากว่าร้อยเมียอยู่ติงาไปตุสอดจอกจุยมวยลาเกยดากว่า ฮะไม่เส้นหน้าจริงน่ะงั้นเปลี่ยนเลยสิอ่ะเฮ้ยอะคูตูตี้โลตู้ไปอ่าตอๆๆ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 
你弄了对路了，把苗林这么么西边的俺对路。我阿他米哩乱比呢，白罗嘛么快呀，把地呢，弄上对路。你把伊叫来。 ยนต์นี่เราไม่บอกนะวิญญาณสุดท้ายพาเลยตมีเลี้ยงมันไปเอานะน่าพบว่าตมีเลี้ยงอะไรจู่ๆจะตมีเลี้ยงวันนี้จะไปร้องมาไม่ไปเอาไปดูดีตมีเลี้ยงวันนี้มาจ้อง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 ท่านนายเอาไปดูดี
先把药给下了。Okay, ma'am. Okay, ma'am.Okay. Mau ni udah sedih ya, jadi susah cilek bang. Mingu, mima piar lu. Tapi dia ngajin gue nega suatu cuma tu, ngah ada sedih mima.ก็ไต่ตรงมาตะคาเรตีตัวไล่มาล่ะเยซูจีลาบาเรกูโพดองกะเมียบะลောက်ย้ายๆบะลောက်ซูซูอะกูรอกะเมียสึกจีงโหจนอตีไล่มาบิยาจนออัตตะคินสึกซีเยเมเกซาจนอไม่ลောက်တော့ပါตมิลีโหณလုံးသားหล่าเคเมียရဲ့ရင်ဝင်เนี่ยซวยမထုတ်တော့ပါဘူးဗျာဂျေซูတင်มาเลยกูปูโหเจซูတင်ยาวายาจนเราเปลี่ยนมือปิ๊บป่ะอ๋อดีๆสอบดีนะได้เนี่ยตะมีตะว้ามีวูลูกขอนี่อ่ะสอบไปโดยเลยไอ้นี่กูจะญิบแป้งออกสอบล่ะเออกูญิบแป้งออกมาสอบนะจ้าล่ะครับกูจะญิบแป้งลูกช่อยอยู่เลยลูกญิบแป้งลูกช่อยไปรอว่าไม่อยู่หรอกมาล่ะจ้าล่ะเนาะကျွန်တော်အခုဘရောဘူးလာဟောဟောထိုင်ပါဘရောစီအောင်မလုပ်ပါဘူးမင်းတို့ရည်ရွယ်တာမှမဟုတ်တာတိုက်ဆိုင်ပါတိုက်ဆိုင်တာပဲဖြစ်ဖြစ်ပေါ့ကိုပြောရယ်အခုဆိုရင်ကျွန်တော်ခန္ဓာကိုယ်ထဲမှာကိုယ့်ရဲ့တွေးလှည့်ပတ်စည်းစင်းနေပါကိုယ်ကလုံးမဲ့ကိုယ်အကူကကျွန်တော်အသက်ကိုကယ်လိုက်တဲ့အသက်တကယ်ကျေးဇူးရှင်အဲ့ဒါကြောင့်ကျွန်တော်လာခေါ်တာပါကျွန်တော်ကတော့ပြန်စီဒီပစ္စည်းတွေပြန်ယူသွားပါကွာငါတော့လည်းမလိုဘူးကွာမျောလဲမမျောလင်းဘူးကျွန်တော်သိပါတယ်ကိုယ်အကိုကျွန်တော်ပြောခဲ့တာပဲအကိုကလူစင်းရဲ့ပဲမဲ့စေတနာချမ်းသာတယ်ဆိုတာအကိုစေတနာကိုခံစားရတယ်ကျွန်တော်အတွက်ဘလို့မှမနေတာဘူးကိုရယ်ကျွန်တော်အသက်ကိုကယ်ရတယ်ကျွန်တော်ရဲ့ဂျေဇူးရှင်ကျွန်တော်ဒီလောက်ကလေးနဲ့ဂျေဇူးတို့ပြန်ရတာကျွန်တော်မကျေနပ်နိုင်ဘူးပေါ့
我没有，没骗。我，我看你表来了，我。我第一个我没到一个，那几个我没有交税。 那对面的，俺有那话气的话，我那对面的，那别走呢，俺不玩的嘛，他们他也很难过。啥啥呀呀，别走你的，都别走嘛，那对面的心里头，俺对面的不安呐，我操！ 我哥哥，我哥，我哥，别开！那我滚了吧！俺娘表妹不玩，俺都没得呀，俺还老干。 我都没来对啊！啊，我先拿去。哎，对，我拿来不？我困了，我拿来比较，我困了觉，我困了觉，我。他说拿来的，谁家没给我们拿来不？ 光了，一片没完的美。
ဟာသမီးဟိုကသမီးယုံလေးပါလားသမီးယူရည်ယူလိုက်လေသမီးမယုံကောင်းကြရင်ရာရင်ရှိနေရပဲအဲ့ဒါဆိုလည်းပြီးရောဗျာဒီကအိမ်ထဲမှာတီဗီကြီးကဆော့မယ်နော်ล่ะอุ๊ยเป็นไงวิเอลาวเดียวขึ้นไปอีกแล้วกว่ายกลีโดมาอยู่รอบตูเนี่ยก็มีอายุเรตึกว่าอายเนี่ยอย่าอยู่ได้ตะเงินเนี่ยตอรอชิกัวไว้กว่าอายุเป็นไว้กว่าเออละมาเสียเลยไอ้เหี้ยเอาปู่แกก็เมินเลยกว่าไอ้เหี้ยเอาไปยาวๆเวลามีกว่ามีนี่มาเลยกูกว่าสุดไปปูมวยดูมวยแกพี่มามีกูมางูมันเนี่ยมีกูมันเนี่ยมีอะไรซวยแล้วจีมาตีโหลแล้วมีโอ้แต่จ้าแกอ่ะกว่าအတီးကတည်းကသမီးလေးမဟုတ်မေပြတော့နားလေပါလေလို့မင်းကိုပြောရတာလေကွာမင်းကမေလူတဲ့ကြီးလောက်တာလေသမီးလေးတော်တာလေသမုတ်တရားတွေကိုမေးခန့်တော့အတီးကမင်းကြီးကိုခွဲတာမေငါကွာမ
mi na mi le a mi a ja taw de lo mi o mo wa bi kwa mo dan kwa mo dan mo mi mai ma yu de lo mi o tmi le a da ji kwa bi po da la na ji ja kwa na ji na mo ja na ji ja mo da na ji ja kwa mo ja na ji ja kwa ตัวว่าไอ้อโมนี่นาจีมูนี่เนี่ยแหละจันน่ะกว่าพ่อจ๋าพ่อจ๋าพ่อจ๋านาจีจ๋ากว่าพ่อจ๋าจ๋ากว่านาจีจ๋าจ๋ากว่าตัวว่าไอ้อโมนี่นาจีมูนี่เนี่ยแหละจันน่ะกว่า Mamãe, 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 mam